ናስተማስለኪ ኦ እግዝእትነ በማዕጠንት ዘወርቅ ዘውስተ እደዊሆሙ ለሊቃነ ካህናት ሰማያውያን እለ ይከውኑ ጸሎተ ኵሎሙ ቅዱሳን መሃይምናን እምዲበ ምድር በውስተ ማዕጠንቶሙ። ከማሁ በስእለተ ስምኪ ያዐርጉ ስእለቶሙ ለደቂቀ እጓለ እመሕያው ውስተ ማኅደረ ሥሉስ ቅዱስ አብ ወወልድ ወመንፈስ ቅዱስ ወታስተስርዪ ኃጢአተ ሕዝብኪ። ተበውሐ ለኪ እምአብ ወወልድ ወመንፈስ ቅዱስ ከመ ትኩኒ ተንከተመ ለውሉደ ሰብእ ለሕይወት ዘለዓለም። ለኪ ይደሉ ከመ ትኩኒ መድኃኒቶሙ ለመሃይምናን ሕዝብኪ። ኦ መድኃኒተ ኵሉ ዓለም ወልድኪ ሣህሎ ይክፍለነ። ሰአሊ ለነ ቅድስት።